ተአምር ዘገብረ ቅዱስ ኡራኤል ሊቀ መላእክት ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ወሀለወት አሐቲ ብእሲት ዘመጽአት እምብሔረ ዓረብ ወመካን ይእቲ ብእሲት እስመ አልባቲ ወልድ። ወኮነ ወርኃ ትክቶሃ ያጽዕራ በኵሉ ጊዜ ወየሐውር ባቲ ከመ ማይ ወተመስወ ኵሉ ሥጋሃ በዝንቱ። ወአሐዱ እመዋዕል ሖረት ኀበ ቤተ ክርስቲያኑ ለቅዱስ ኡራኤል ሊቀ መላእክት ወቆመት ውስተ ዐጸድ በአፍአ ከመ ትጸሊ ወአስቆቀወ ብዙኃ። ወእንዘ ትጼሊ ወትላሁ ወጎንደየት ብዙኃ ጊዜ ቀዊማ በአፍአ እምቤተ ክርስቲያን። ወሶበ ርእዩ ጎንድዮታ ለዛቲ ብእሲት ቀሳውስት ወዲያቆናት በውስተ ዐጸድ አፍአዊ እምቤተ ክርስቲያን ተሳአልዋ እንዘ ይብሉ ምንተ ገበርኪ ወምንተ ተኀሥሢ ኦ ብእሲቶ? ወነገረቶሙ ይእቲኒ ከመ አልባቲ ወልድ ወከመ ነበረት ብዙኃ አዝማነ ከዊና መካነ እንዘ ኅዝንት ወትክዝት። ወይቤልዋ አሜሃ ብጽዒ ብፅዓተ ኀበ ቅዱስ ኡራኤል ገባሬ ተአምር ወውእቱ ይሁበኪ ወልደ ሠናየ። ወትቤሎሙ ኦሆ ከመ ቃልክሙ እገብር ወለእመ ገብረ ሊተ ዘንተ ወአርኀወ ማሕፀንየ ለወሊድ ወልደ እስከ ዮም ዓመት አሠምሮ አነ እስከ ዕለተ ሞትየ። ወዘንተ ብሂላ ተመይጠት ውስተ ብሔራ። ወእንዘ ተሐውር በፍኖት ረከበት አሐተ ብእሲተ ፅንስተ ወተአምኃታ እስመ እምቀዳሚ ተአምራ ወተሰዓዐማ ክልኤሆን አፍ በአፍ። ወአሜሃ ምራቀ ብእሲት ፅንስት ቦአ ውስተ አፉሃ ኀበ ዛቲ ወዝንቱ ምራቀ ፅንስት ፀንሰት ይእቲ ብእሲት እንዘ ኢትትራከብ ምስለ ብእሲሃ። ወአሜሃ ቆመ ደመ ትክቶ ወከዊነ ፅንሰት ቦአት ውስተ ቤታ እንዘ ትትፌሣሕ ወትትሐሠይ። ወእምድኅረ ሠለስቱ አውራኅ ይቤልዋ አግዋሪሃ እፎ ገብረኪ እግዚአብሔር ወሀበኪ ወልደ ፍቁረ በእፎ ድኅንኪ እምክነትኪ። ወበሳብዕ ወርኅ ወለደት ወልደ ወሐቀፈቶ ሕፃና ወአእኰተቶ እግዚአብሔርሃ ወበተአምኆታ ረከበት ወልደ ሥሙረ። ወሶበ ኮነ ሠለስቱ አውራኅ እምድኅረ ወለደት ሖረት ይእቲ ብእሲት ኀበ ቤተ ክርስቲያኑ ለቅዱስ ኡራኤል ሊቀ መላእክት ወወሀበት አልባሳተ ክቡራተ ወስርጓነ ዘወርቅ ወሞአ ብዙኃ ወባረከቶሙ ለቀሳውስት ወለዲያቆናት ወሰብሐቶ ለእግዚአብሔር በእንተ ዘወሀባ ወልደ ትንብልናሁ ለቅዱስ ኡራኤል ገባሬ ተአምር። ወእምአሜሃ ዕለት ወጠነት ተልእኮታ ለቤተ ክርስቲያኑ በሠናይ ተልእኮት እስከ ዕለተ ሞታ። ጸሎቱ ወበረከቱ ለቅዱስ ኡራኤል የሀሉ ምስለ ኵልነ ሕዝበ ክርስቲያን ለዓለመ ዓለም።